ບໍ່ໄດ້ພໍ້ກັນຫຼາຍມື້ ມາທອດປາມື້ນີ້ ນີ້ ປານິນ ຊື້ມາຈາກຕະຫຼາດ ຄືຊິຈວດກັນເດີ ລອງເບິ່ງກັນ ທອດກັນເດີພີ່ນ້ອງເອີຍ. ແລ້ວແບບນັ້ນແຫຼະ ຈວດເລີຍ. ຄັກພີ່ນ້ອງເອີຍ. ທອດປາຍາມແລງໆ ພີ່ນ້ອງ ໃສ່ຕະໄຄພ້ອມ ຕະໄຄຍັດເຂົ້າມັນຫຼຸດອອກມາແລ້ວ ເຫັນບໍ່? ຕະໄຄຍັດເຂົ້າຫຼຸດອອກມາແລ້ວ. ດຽວໄປເບິ່ງຕອນສຸກເດີພີ່ນ້ອງເອີຍ ໄປ ຢາກນຳຂ້ອຍໄດ້ຫາເນາະ ຢາກແລ້ວມາເດີພີ່ນ້ອງເດີ ກິນເຂົ້າ ຕຳໝາກແຕງ ກິນຕຳໝາກແຕງ ທອດປາຕຳໝາກແຕງ ໄປ ຖ້າເບິ່ງຕອນສຸກ. ມາພີ່ນ້ອງປ້ອງປາຍ ມາເບິ່ງບາດນີ້ ເປັນຈັ່ງໃດປາເຮົານີ້ ເປັນໃດພີ່ນ້ອງ ເບິ່ງກ່ອນເດີ ມັນຊິຄືຢູ່ບໍ່? ໂອ້ຍ ຄືເປັນໜຽວໆຕິດໆແທ້ພີ່ນ້ອງເອີຍ. ໂອ້ ຟັງແລ້ວບໍ່ຕິດເລີຍ. ຕົວນີ້ເປັນໜຽວໆ ເອົ້າ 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 ມັນປາກະໂດດ. ໂອ້ ຕິດກັນແລ້ວຕົວນີ້. ບະ ເຫຼືອງອ້ອຍຫ້ອຍ ນີ້ ເບິ່ງ ເຫຼືອງອ້ອຍຫ້ອຍ ພີ່ນ້ອງເອີຍ ເປັນຈັ່ງໃດ ໄດ້ການບໍ່? ນີ້ ເບິ່ງຄັກໆ. ດຽວຈັ່ງໄປຕຳແຕງກັນ ໄປ ມາພີ່ນ້ອງມາ ທອດປາແລ້ວແຫຼະ ຍຳໝາກແຕງມື້ນີ້ ໂອ້ຍ ຍຳໝາກແຕງຖ້າເມຍ ດຽວຊິຕຳໝາກແຕງທອດປາໃຫ້ເມຍກິນ. ນີ້ ປາເຮົາກໍທອດຮຽບຮ້ອຍແລ້ວພີ່ນ້ອງ. ສະບາຍດີຊາວເຟສບຸກທຸກຄົນເດີ ໃຜແດ່ຍັງບໍ່ໄດ້ກິນເຂົ້າກິນນ້ຳເດີ ມາຖ້າກິນຕຳແຕງກັບທອດປາເດີຄັບເດີ. ປາທອດຮຽບຮ້ອຍແລ້ວ ນີ້ຍຳແຕງໄວ້ຕຳກັນ.